Здравствуйте, Менгалава, говорите по-русски, решало, пьете пао. Это бутылка. Тага, шебу, табу, пьепаре. Шебу, табу, сое, решало, бутылку, бадило, коваре. Бутылку, бади. Бутылку, бади. Ngago, шебу, пева, сое, дай мне бутылку, бади. Дай мне бутылку, бади. Это крышка. Тагаро бу апомба я открываю бутылку. Nga ရေဘူးဖုံးကိုဖွင့်လိုက်တာဖြစ်ပါတယ်။ရေဘူးကိုဖွင့်လိုက်တာဆိုပြီးတော့ရုရှားလို့ပြောလိုက်တာပေါ့နော်။ Это вода ဒါကတော့ရေပါ။ Смотри еще раз. နောက်ထပ်တစ်ကြိမ်ထပ်ပြီးတော့ကြည့်ပေးပါနော်။ Это бутылка ဒါကရေဘူးဖြစ်ပါတယ်။ရေဘူးဖြစ်ဖြစ်ပလတ်စတစ်ဘူးတွေဖြစ်ဖြစ်ဘာဘူးတွေဖြစ်ဖြစ်အကုန်လုံးကို бутылка လို့ရုရှားလို့ခေါ်လို့ရပါတယ်။နောက်ထပ်အဖုံးဆိုရင်ရုရှားလို့крышка လို့ခေါ်ပါတယ်။ крышка. Я открываю бутылку. ငါရေဘူးကိုဖွင့်လိုက်တာပါ။ Я закрываю бутылку. ငါရေဘူးကိုပိတ်လိုက်တာပါ။ Это вода. ဒါကတော့ရေဖြစ်ပါတယ်။ Спасибо. Хорошего дня. ကောင်းသောနေ့လေးတစ်နေ့ဖြစ်ပါစေရှင်။